ନମସ୍ତେ, ଜୟ ଜଗନ୍ନାଥ। ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଭଗବାନଙ୍କ କୃପାରୁ ଆପଣ ବହୁତ ଭଲ୍ ଥିବେ। ଆମେ ବି ବହୁତ ବଢ଼ିଆ ଅଛୁ। ଆମେ ଇଟା ଆସିଥିଲୁ ମନ୍ଦିରକେ, ଆଉ ଇଟା ମନ୍ଦିରରେ ଇଟା ମୋର୍ ଆଜି ହଉଛି ମୋର୍ ଜନ୍ମଦିନ। ତ ଇଟା ଆମେ ମନ୍ଦିର ଆସିଥିଲୁ ଟିକେ। ମୋର୍ ଭଉଣୀ କହିଲା, ଚାଲ ମନ୍ଦିର ଟିକେ ଯିମା ବୋଇଲେ ଆସିଛୁ ଇଟା ସମସ୍ତେ। तो तेरे बर्थडे में काटी थी क्या? नहीं काटी? काटी है। Happy birthday. Happy birthday चाची। जोर से बोलो रे बच्चों। छोड़ नहीं पा रही थी क्या भैया को? भैया को छोड़ नहीं पा रही थी क्या? 1 घंटा हो गया। आ जाना बेटा। Happy birthday, dear Seema. Happy birthday to you. मेरे को भी, मेरे को भी ना, फ्लावर वाला। हाँ। मुझे भी। मेरे को भी। मेरे को भी। हाँ, हाँ, तुमको ही सबसे पहले। सबको पहले खिला देती हूँ, फिर प्लेट में डालूंगी। ଭାବିର୍ ବର୍ଥଡେ ଆଉ ମୋର୍ ବର୍ଥଡେ ଗୁଟେ ଦିନ ହେସି, ତ ଇଟା ଆମେ ତାଙ୍କ ଘରକେ ଆସିଥିଲୁ ସବୁ। बहुत अच्छा है। नहीं पड़ेगा। कल मंगलवार। ओहो, नहीं भागेंगे। सब सीमा को खुआओगे। ସବୁ ଲାଷ୍ଟ ଯିବେ ଭାଗି, ହାଁ? ଲାଷ୍ଟ। ବର୍ତନ ବୁର୍ତନ ମାଜି କରିକି। ହେଟା କାମ ନାଇଁ ପଡ଼େ। ଯେତିକି ଲେଟ୍ କଲା, ବସ, ବସ, ଏଇ ବାବୁ। କ୍ୟାମେରାମ୍ୟାନ ନା ବାବୁ? ଭଲ। ଆଜି ଆମର ଭାବିର୍ ବର୍ଥଡେ ଅଛେ। ତ ଆମର୍ ଭାବିର୍ ବର୍ଥଡେରେ ଆମେ ଆସିଥିଲୁ, ଆଉ ଟିକେ ମଜା ମସ୍ତି ବି ଟିକେ କଲୁ, ଗପସପ୍ ବି ଟିକେ ହେଇଗଲା। और किसको चाहिए भुजिया? गुड़िया को चाहिए? चाहिए? नाट नहीं। कैसे आते हैं? दे रही हूँ बेटा, हाँ? बेटा, घर जाके बात करूँ, बर्थडे में। वो सीमा चाची, सीमा चाची କେ। କାଁ ବୋଲୁଥିଲେ ବୋଇଲ? ବୋଲଛେ, ବାବୁ ନାଇଁ ନ ଯେ କେନୁ ଯିବ ତମେ ବୋଲୁଛେ। ଆମର ବାବୁ ପାଖେ ଯିବି, ତମର ବାବୁ ବି ଅଛେ क्या बोल रहे हैं? हाँ, हम तो कभी देखे नहीं, वो निकलता ही नहीं। शुरू से तो नवोदय में रहा वो। हाँ। फिर 7 बरस नवोदय में किया, फिर 1 बरस कोटा गया, भवानीपटना में 4 बरस और କଲୁ ତୁଇ? Happy birthday, Mama. ଭଲ୍ ସେ କହ। Happy birthday, Mama. Thank you. Hello friends, ଆଜି ମୋର୍ ମାମାର୍ ବର୍ଥଡେ ଅଛେ, ତ ଆଜି ଆମେ ଯାଉଛେ ନର୍ଲା। ଆଉ କିଏ କିଏ ଯାଉଛୁ କହିଦେ। ବବଲି ମାଉସୀ, ମୁଇଁ, ରୁବି ନାନା, ଦିଆ ଦିଦି, ରିୟା ଦିଦି, ମାମା ଆର୍ ବାବା। ତ ହେନେ ଆମେ ଆମର୍ ଭ୍ଲଗ୍ ଷ୍ଟାର୍ଟ କରମୁ। ଫ୍ରେଣ୍ଡସ୍, ଆମେ ନର୍ଲା ଆସିଲୁ। ଆର୍ ଏଟା ଆମେ କେକ୍ କଟିଂ କରମୁ। ମୋର୍ ମାମାର୍ ବର୍ଥଡେ ଅଛେ। ଆମେ ଏଇଟା ଆସିଲୁ। ଖା, ଖାଉଥିଲୁ ପରେ ଚୋର, ଖା, ଖା, ଖା। ହଁ ତ ଖା, ଖାଉ, ଚାଟଲୁ କେଁ? ହେଁ? ଦିଆ ଦିଦି ଖାଇଲା। ଆର୍ ତୁଇ ଟିକେ ବି ନାଇଁ ଚାଟବାର୍। ତୁଇ ବି ନଉଥିଲୁ। ନେବାର ଇଚ୍ଛା ଲାଗୁଛେ ନେ, ଟିକେ ବନେଇ କରି ଖା। ନେଇ ଯା, ତାପରେ କାଟମୁ। ନେ। हाँ। ए हे, रहा नहीं जाता, तड़प ही ऐसी है ना। नहीं, नहीं, it's okay, it's okay, it's okay. Happy birthday to you. Happy birthday to you. Happy birthday, dear mama. Happy birthday to you. Ruby, Ruby ଆସ। ମୋର୍ ଭିଡିଓ ନି କରନା।